ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܙܥܘܪܝܐ. ܐܕܝܘܡ ܫܩܠܚ ܕܪܫܐ 12، ܘܗܘ ܕܝܠܗ ܣܗܡܐ 32، ܡܢ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܬܪܝܢܐ، ܗܘ ܕܝܠܗ ܚܠܘܨܝܐ ܕܫܩܘܠܐ. ܣܗܡܐ ܬܪܝܢܐ ܡܢ ܦܣܘܩܐ ܬܠܝܬܝܐ، ܗܘ ܕܝܠܗ ܚܠܘܨܝܐ ܕܫܩܘܠܐ ܘܕܪܓܐ ܕܚܡܝܡܘܬܐ. ܒܣ ܡܢ ܩܕܡ ܕܐܬܚ ܚܠܘܨܝܐ ܕܫܩܘܠܐ، ܐܝܬܠܢܝ ܚܕ ܫܘܐܠܐ ܓܘ ܫܘܪܪܐ 3ܐ، ܗܘ ܕܦܐܬܐ ܕ56. ܐܘ ܫܘܐܠܐ ܦܫܩܢ ܠܘܟܘܢ ܩܕ ܐܬܚ ܠܣܗܡܐ ܚܕܬܐ. ܫܘܪܪܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܛܒܥܬܐ ܡܝܬܝܬܐ، ܝܘܪܟܐ ܕܝܗ 6 ܡܝܬܪ̈ܐ، ܘܦܬܝܘܬܐ ܕܝܗ 4 ܡܝܬܪ̈ܐ، ܘܪܡܘܬܐ ܕܝܗ 4 ܣܢܬܝܡܝܬܪ̈ܐ. ܬܡܐ ܓܘ ܫܘܐܠܐ ܒܐܡܪܐ ܝܠܗ، ܛܡܝܪܐ ܡܢܗ ܪܚܩܘܬܐ 4 ܣܢܬܝܡܝܬܪ̈ܐ. ܛܡܝܪܐ ܡܢܗ ܐܝ ܝܠܗ ܪܡܘܬܐ. ܝܥܢܝ ܐܝܟ ܡܐ ܝܘܬ ܕܝܠܗ ܛܡܝܪܬܐ ܡܢ ܕܐܝܐ ܛܒܥܬܐ ܡܝܬܝܬܐ، ܐܝ ܝܠܗ ܪܡܘܬܐ. ܐܝ ܚܫܒܚ ܪܡܘܬܐ. ܒܐܡܪܐ ܝܠܗ ܟܡܐ ܝܠܗ ܝܘܩܪܐ ܕܐܝܐ ܛܒܥܬܐ. ܐܟܐ ܓܘ ܕܐܘܐ ܫܘܐܠܐ، ܡܦܠܚܚ ܩܢܘܢܐ ܕFG ܫܘܐ FB. ܣܒܒ ܠܐ ܝܠܗ ܟܠܗ ܛܡܝܪܬܐ. ܠܐ ܝܠܗ ܟܠܗ ܛܡܝܪܬܐ. ܕܟ ܚܕ ܟܡܝܘܬܐ ܡܢܗ ܕܝܗ ܛܡܝܪܬܐ. ܕܐܡܪܚ FG ܫܘܐ FB، ܝܥܢܝ ܝܘܩܪܐ ܕܐܝܐ ܛܒܥܬܐ، ܗܘ ܕܝܠܗ ܓܘܫܡܐ، ܫܘܐ ܚܝܠܐ ܕܙܥܦܬܐ. ܫܘܐ ܚܝܠܐ ܕܙܥܦܬܐ. ܡܢܗ ܕܝܗ ܝܘܩܪܐ ܕܛܒܥܬܐ، ܗܘ ܕܝܠܗ ܝܘܩܪܐ ܕܓܘܫܡܐ، ܫܘܐ ܚܝܠܐ ܕܙܥܦܬܐ، ܐܝܟ ܕܡܘܕܟܪܝ ܓܘ ܕܪܫܐ ܕܙܝܠ ܗܘܐ ܠܗ. ܚܝܠܐ ܕܙܥܦܬܐ ܡܨܝܢ ܫܪܝܢ ܠܗ ܒܐܘܪܚܐ ܕܚܨܘܬܐ ܘܥܩܪܐ. ܩܢܘܢ ܕܝܗ ܡܘ ܦܐܫ؟ ܦܐܫ ܚܨܘܬܐ ܥܘܦܦܐ ܕܥܩܪܐ ܥܘܦܦܐ ܕܢܬܘܦܘܬܐ. ܥܘܦܦܐ ܕܢܬܘܦܘܬܐ. ܚܨܘܬܐ ܐܟܐ ܡܝܐ ܝܠܗ، ܚܨܘܬܐ ܕܡܝܐ ܝܠܗ 1000 ܟܝܠܘܓܪܡ ܥܠ ܡܬܪܐ ܡܩܦܣܐ. ܥܩܪܐ ܡܨܝܢ ܕܐܟܝ ܐܡܝܪܝ، ܡܨܝܢ ܦܠܛܝܢ ܒܩܢܘܢܐ ܕܝܘܪܟܐ ܥܘܦܦܐ ܕܦܬܝܘܬܐ ܥܘܦܦܐ ܕܪܡܘܬܐ، ܦܠܛܝ ܥܩܪܐ. ܝܘܪܟܐ ܝܠܗ 6 ܡܝܬܪ̈ܐ، ܦܬܝܘܬܐ ܝܠܗ 4 ܡܝܬܪ̈ܐ، ܪܡܘܬܐ ܝܠܗ 4 ܣܢܬܝܡܝܬܪ̈ܐ. 4 ܣܢܬܝܡܝܬܪ̈ܐ ܡܫܚܠܦܚ ܠܡܝܬܪܐ. ܦܝܫܐ 4 ܒ10 ܙܓܪܘܙܐ 2. ܕܐܬܚ ܥܘܦܦܐ. ܥܘܦܦܐ ܕ9.81. ܐܝ 9.81 ܝܠܗ ܟܘܝܠܐ ܕG. ܝܠܗ ܟܘܝܠܐ ܕܢܬܘܦܘܬܐ. ܗܡܫܐ ܟܘܝܠܐ ܕG، ܟܘܝܠܐ ܕܢܬܘܦܘܬܐ، G، ܓܘ ܟܬܒܐ ܝܠܗ 9.81 ܡܬܪ ܥܠ ܣܟܢܕ ܡܪܒܥܐ. ܐܝܐ ܝܠܗ ܟܘܝܠܐ ܕܥܩܝܠܘܬܐ ܕܢܬܘܦܘܬܐ. ܥܩܝܠܘܬܐ ܕܢܬܘܦܘܬܐ. ܗܠܒܬ ܐܢܝ ܢܬܘܦܘܬܐ، ܢܬܘܦܘܬܐ ܕܐܪܥܐ، ܐܪܥܝܬܐ. ܥܩܝܠܘܬܐ ܕܢܬܘܦܘܬܐ ܐܪܥܝܬܐ ܝܠܗ، ܦܝܫܐ ܚܫܝܒܬܐ ܣܬܝܬܐ ܝܠܗ 9.81 ܡܬܪ ܥܠ ܣܟܢܕ ܡܪܒܥܐ. ܕܐܬܝܬܘܢ ܠܗ ܥܘܦܦܐ ܟܠܗ، FG، ܝܥܢܝ ܝܘܩܪܐ ܕܐܝܐ ܛܒܥܬܐ ܝܠܗ 960 ܢܝܘܬܢ. 960 ܢܝܘܬܢ، ܝܥܢܝ ܩܘܪܒܐ ܕ، ܡܨܚ ܕܐܡܪܚ، ܩܘܪܒܐ ܕܐܢ ܦܠܛܚ ܟܬܠܐ، ܝܠܗ ܩܘܪܒܐ ܕ96 ܟܝܠܘܓܪܡܐ، ܐܘ ܩܘܪܒܐ ܕ90 ܟܝܠܘܓܪܡܐ. ܐܘܐ ܚܕ ܫܘܐܠܐ ܐܚܪܢܐ ܝܠܗ ܒܘܬ ܟܢܐ ܕܐܪܟܡܝܕܣ. ܒܘܬ ܟܢܐ ܕܐܪܟܡܝܕܣ. ܒܚܙܝܐ ܝܘܚ ܓܘ ܫܘܐܠܐ ܕܙܝܠ ܗܘܐ ܠܗ، ܫܘܐܠܐ ܬܪܝܢܐ ܐܘ ܫܘܐܠܐ ܬܠܝܬܝܐ ܐܝܐ. ܬܪܘܝܗܝ ܕܐܢܝ ܫܘܐܠ̈ܐ ܡܘܦܠܚܐ ܝܢܐ ܐܘܐ ܩܢܘܢܐ، FG ܫܘܐ FB. ܫܒܘܩ ܡܢ ܛܘܦܣܐ، ܡܘܦܠܚ ܗܘܐ ܠܢ ܐܘ ܩܢܘܢܐ ܐܚܪܢܐ، ܐܡܝܪܝ ܐܢ ܚܙܐ ܠܘܟܘܢ ܓܘ ܫܘܐܠܐ ܝܘܩܪܐ ܓܠܝܐ، ܗܘ ܕܝܠܗ ܝܘܩܪܐ ܕܓܘܫܡܐ ܓܘ ܚܕ ܫܚܘܠܐ. ܝܥܢܝ ܟܕ ܐܬܐ ܠܢ ܫܘܐܠܐ، ܡܕܟܪܢ ܝܘܩܪܐ ܕܓܘܫܡܐ ܓܘ ܗܘܐ، ܘܡܕܟܪܢ ܝܘܩܪܐ ܕܗܘ ܓܘܫܡܐ ܓܘ ܫܚܘܠܐ، ܘܛܠܒ ܡܢܢ ܚܨܘܬܐ ܕܓܘܫܡܐ، ܐܘ ܛܠܒ ܡܢܢ ܚܨܘܬܐ ܕܫܚܘܠܐ. ܬܡܐ ܡܦܠܚܝܬܘܢ ܐܢ ܩܢܘܢܐ ܕܝܢ ܡܘܦܠܚܐ ܠܗ ܓܘ ܫܘܐܠܐ ܕܛܘܦܣܐ، ܐܘ ܕܪܫܐ ܙܝܠ ܗܘܐ ܠܗ ܡܘܦܠܚܐ ܓܘ ܫܘܐܠܐ ܕܛܘܦܣܐ، ܐܢܝ ܩܢܘܢܐ ܡܦܠܚܝܬܘܢ. ܐܠܐ ܐܢ ܡܕܟܪ ܗܕܟܐ، ܡܐܟ ܫܘܐܠܐ ܬܪܝܢܐ، ܛܠܒܐ ܡܢܢ ܟܬܠܐ، ܐܘ ܫܘܐܠܐ ܬܠܝܬܝܐ ܛܠܒܐ ܝܠܗ ܡܢܢ ܝܘܩܪܐ، ܐܟܐ ܡܦܠܚܝܬܘܢ ܐܘܐ ܩܢܘܢܐ. ܗܘ ܕܝܠܗ ܬܘܩܬܐ ܕܟܢܐ ܕܐܪܟܡܝܕܣ، FG ܫܘܐ FB، ܝܥܢܝ ܝܘܩܪܐ ܕܓܘܫܡܐ ܫܘܐ ܚܝܠܐ ܕܙܥܦܬܐ. ܘܚܝܠܐ ܕܙܥܦܬܐ ܡܨܝܢ ܦܠܛܝܢ ܠܗ ܒܕܐܝܐ ܐܘܪܚܐ، ܚܝܠܐ ܕܙܥܦܬܐ ܫܘܐ ܚܨܘܬܐ ܥܘܦܦܐ ܕܥܩܪܐ ܥܘܦܦܐ ܕܚܝܠܐ ܕܢܬܘܦܘܬܐ ܐܘ ܥܩܝܠܘܬܐ ܕܢܬܘܦܘܬܐ. ܥܩܝܠܘܬܐ ܕܢܬܘܦܘܬܐ ܝܠܗ 9.81 متر على second مربع. ܕܐܬܚ ܕܐܝܐ ܡܢܬܐ ܚܕܬܐ ܐܘ سهم ܚܕܬܐ ܓܘ ܕܐܘ ܦܣܘܩ ܗܘ ܕܝܠܗ ܚܠܨܝܐ ܕܫܚܘܠܐ. ܡܘܕܝ ܝܠܗ ܚܠܨܝܐ ܕܫܚܘܠܐ، ܝܢ ܡܘܕܝ ܝܠܗ ܚܠܨܝܐ؟ ܚܠܨܝܐ ܝܠܗ ܚܕ ܚܝܠܐ ܝܠܗ، ܚܝܠܐ ܝܠܗ ܥܠ ܚܕ ܫܛܝܚܘܬܐ. ܚܝܠܐ تعبث، ܝܢ عارض ܥܠ ܫܛܝܚܘܬܐ، ܕܘܟܬܐ ܝܢ ܚܕܝܘܬܐ ܕܫܛܝܚܘܬܐ، ܥܠ ܚܕܝܘܬܐ ܕܫܛܝܚܘܬܐ، ܗܘ ܝܠܗ ܚܠܨܝܐ، ܗܘ ܝܠܗ ܚܠܨܝܐ. ܩܐ ܛܘܦܣܐ ܐܝܬܢܝ ܐܝܐ ܡܫܝܦܢܬܐ، ܐܝܬܢܝ ܐܝ ܩܢܝܐ، ܚܠܨܐ ܝܠܗ ܕܐܝܐ ܡܫܝܦܢܬܐ، ܐܘ ܐܡܪܝ ܠܗ ܚܠܨܝܐ. ܚܝܠܐ ܝܠܗ تعبث ܥܠ ܚܕܝܘܬܐ ܕܫܛܝܚܘܬܐ، ܗܘ ܐܡܪܝ ܠܗ ܚܠܨܝܐ، ܗܘ ܐܡܪܝ ܠܗ ܚܠܨܝܐ. ܗܠܒܬ ܚܝܠܐ ܒܣܟܝܡܐ عمودية، تعبث ܥܠ ܚܕܝܘܬܐ ܕܫܛܝܚܘܬܐ، ܗܘ ܐܡܪܝ ܠܗ ܚܠܨܝܐ. ܐܝܐ ܝܠܗ ܡܥܢܝܐ ܕܚܠܨܝܐ. ܚܠܨܝܐ ܡܘܕܝ ܝܠܗ؟ ܚܠܨܝܐ ܟܬܒܝܢ ܚܠܨܝܐ. ܚܠܨܝܐ ܡܘܕܝ ܝܠܗ؟ ܝܢ ܡܝܕܥܬܐ ܕܚܠܨܝܐ ܡܘܕܝ ܝܠܗ؟ ܚܠܨܝܐ ܝܠܗ ܚܝܠܐ ܡܥܒܕܢܐ عمودية ܥܠ ܚܕܝܘܬܐ ܕܫܛܝܚܘܬܐ. ܝܠܗ ܟܘܝܠܐ ܕܚܝܠܐ ܡܥܒܕܢܐ عمودية ܥܠ ܚܕܝܘܬܐ ܕܫܛܝܚܘܬܐ. ܚܝܠܐ ܡܥܒܕܢܐ، ܝܥܢܝ ܚܝܠܐ تعبث عمودية ܥܠ ܚܕܝܘܬܐ ܕܫܛܝܚܘܬܐ. ܐܘܐ ܐܡܪܝ ܠܗ ܚܠܨܝܐ. ܩܕ ܨܝܬܢܝ ܐܘܐ ܚܕ ܓܘܫܡܐ ܝܠܗ، ܐܘܐ ܚܝܠܐ ܝܠܗ. ܬܥܒܘܕܐ ܝܠܗ عمودية ܥܠ ܕܐܝܐ ܕܐܘ ܓܘܫܡܐ، ܥܠ ܫܛܝܚܘܬܐ ܕܐܘ ܓܘܫܡܐ. ܬܡܐ ܐܘܐ A ܝܠܗ ܫܛܝܚܘܬܐ، ܘܐܝܐ F ܝܠܗ ܚܝܠܐ، ܝܠܗ ܚܝܠܐ. ܐܝܐ ܝܠܗ ܫܛܝܚܘܬܐ، A ܫܛܝܚܘܬܐ، ܘF ܗܘ ܕܝܠܗ ܚܝܠܐ، force. ܗܘ ܕܝܠܗ ܚܝܠܐ. ܡܢ ܕܝܗ ܦܠܛܝ ܚܠܨܝܐ، ܦܠܛܝ ܚܠܨܝܐ، ܝܥܢܝ ܚܝܠܐ عمودية ܥܠ ܚܕܝܘܬܐ ܕܫܛܝܚܘܬܐ ܦܝܫ ܩܪܝܐ ܚܠܨܝܐ. ܩܢܘܢܐ ܕܚܠܨܝܐ، ܕܐܟܝ ܡܨܚ ܟܬܒܚ ܩܢܘܢܐ ܕܚܠܨܝܐ؟ ܩܢܘܢܐ ܕܚܠܨܝܐ ܦܝܫ ܟܬܝܒܐ ܒܕܐܝܐ ܐܘܪܚܐ P، ܗܘ ܕܝܠܗ ܚܠܨܝܐ، ܗܠܒܬ ܝܠܗ ܓܕܝܡܐ ܕpressure، ܚܠܨܝܐ ܝܠܗ ܚܝܠܐ، force، ܥܠ ܚܕܝܘܬܐ ܕܫܛܝܚܘܬܐ، area. ܐܝܐ ܝܠܗ ܚܠܨܝܐ. ܚܕܝܘܬܐ ܕܝܗ، ܚܕܝܘܬܐ، ܐܢ ܐܡܪ ܩܐ ܛܘܦܣܐ، ܡܓܒܝ ܚܕܝܘܬܐ، ܐܢ ܡܘܕܝ ܝܠܗ ܚܕܝܘܬܐ، ܚܕܝܘܬܐ ܝܠܗ نيوتن على متر مربع، ܘܫܘܐ نيوتن على متر مربع ܦܝܫ ܩܪܝܐ pascal. ܦܝܫ ܩܪܝܐ pascal. ܐܝܐ ܝܠܗ ܚܕܝܘܬܐ ܕܚܠܨܝܐ. ܝܠܗ ܚܕܝܘܬܐ ܕܚܠܨܝܐ. ܐܝܐ، ܐܘܐ ܝܠܗ ܚܠܨܝܐ. ܐܦ ܓܘ ܫܚܘܠܐ، ܫܚܘܠܐ ܗܠܒܬ ܐܝܬ ܠܗ ܚܠܨܝܐ. ܫܚܘܠܐ ܐܝܬ ܠܗ ܚܠܨܝܐ. ܚܕ ܣܒܒ ܫܚܘܠܐ ܐܝܬ ܠܗ ܚܝܠܐ، ܐܝܬ ܠܗ ܚܝܠܐ، ܗܘ ܕܐܡܪܚ ܚܝܠܐ ܙܥܦܬܐ. ܘܐܘܐ ܚܝܠܐ تعبث ܥܠ ܕܡܘܕܝ؟ ܥܠ ܕܫܛܝܚܘܬܐ. ܕܫܛܝܚܘܬܐ ܡܬܚܒܬܐ، ܥܠ ܚܕܝܘܬܐ ܕܫܛܝܚܘܬܐ. ܦܐ ܐܟܐ ܡܨܚ ܕܐܡܪܚ ܐܦ ܫܚܘܠܐ ܐܝܬ ܠܗ ܚܠܨܝܐ. ܗܠܒܬ ܚܠܨܝܐ ܕܫܚܘܠܐ ܡܫܚܠܦ ܡܢ ܫܘܦܐ ܠܫܘܦܐ. ܠܐ ܝܠܗ ܟܠܗ ܕܘܟܢ̈ܐ ܚܕ ܚܠܨܝܐ ܕܫܚܘܠܐ، ܐܠܐ ܡܫܚܠܦ ܡܢ ܫܘܦܐ ܠܫܘܦܐ. ܠܐ ܝܠܗ ܣܬܝܬܐ ܚܠܨܝܐ، ܐܠܐ ܕܐܟܝ ܕܐܡܝܪܝ، ܡܫܚܠܦ ܡܢ ܫܘܦܐ ܠܫܘܦܐ، ܘܡܫܚܠܦ ܒܘܬ ܐܕܫܐ ܕܗܘ ܫܚܘܠܐ، ܡܘܕܝ ܫܚܘܠܐ ܝܠܗ ܘܚܣܝܘܬܐ ܕܗܘ ܫܚܘܠܐ. ܗܠܒܬ، ܦܐܬܐ ܕ57 ܝܠܗ ܐܝܐ. ܕܝܬܘܢ ܐܢܝ ܦܐܬܐ ܝܠܗ. ܕܐܬܚ ܝܠܦܚ ܚܕ ܟܢܐ ܚܕܬܐ، ܝܢ ܕܘܓܡܐ ܚܕܬܐ، ܗܘ ܕܐܡܪܝ ܠܗ ܟܢܐ ܕܦܣܟܠ ܐܘ ܕܘܓܡܐ ܕܦܣܟܠ. ܕܘܓܡܐ ܕܦܣܟܠ، ܐܝ ܕܩܡ ܡܬܒܐ ܝܕܘܥܐ Blaise Pascal. أساس ܕܝܗ، ܐܣܐ ܕܝܗ ܝܠܗ ܚܠܨܝܐ. ܕܘܓܡܐ ܕܦܣܟܠ، ܗܘ ܕܩܡ ܡܬܒܐ ܝܕܘܥܐ Blaise Pascal، ܐܘܐ ܕܘܓܡܐ ܐܣܐ ܕܝܗ، أساس ܕܝܗ ܝܠܗ ܚܠܨܝܐ، ܝܠܗ ܚܠܨܝܐ ܓܘ ܕܫܚܘܠܐ، ܝܠܗ ܚܠܨܝܐ ܓܘ ܕܫܚܘܠܐ. ܡܘܕܝ ܝܠܗ ܒܐܡܪܐ ܕܘܓܡܐ ܕܦܣܟܠ، ܝܢ ܟܢܐ ܕܦܣܟܠ؟ ܕܘܓܡܐ ܕܦܣܟܠ. ܕܘܓܡܐ ܕܦܣܟܠ، ܡܘܕܝ ܝܠܗ ܒܐܡܪܐ ܕܘܓܡܐ ܕܦܣܟܠ، ܗܘ ܕܝܠܗ ܦܐܬܐ ܕ58. ܕܘܓܡܐ ܕܦܣܟܠ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܢ ܗܘܐ ܠܢ ܚܕ ܐܓܢܐ ܕܒܝܪܐ، ܘܓܘ ܕܗܘ ܐܓܢܐ ܐܝܬܢ ܫܚܘܠܐ. ܒܐܡܪܐ ܝܠܗ ܐܘܐ ܫܚܘܠܐ ܡܫܢܐ ܒܫܘܝܘܬܐ، ܝܥܢܝ ܚܠܘܨܝܐ ܓܘ ܕܐܘܐ ܫܚܘܠܐ، ܠܐ ܫܚܘܠܐ، ܚܠܘܨܝܐ ܓܘ ܕܐܘܐ ܫܚܘܠܐ، ܡܫܢܐ ܒܫܘܝܘܬܐ ܓܘܝܐ ܕܐܓܢܐ، ܘܒܫܘܝܘܬܐ ܟܠܗ ܓܒܢ̈ܐ ܕܗܘ ܐܓܢܐ ܕܒܝܪܐ. ܐܘܐ ܝܠܗ ܕܘܓܡܐ ܕܦܣܟܠ. ܕܘܓܡܐ ܕܦܣܟܠ، ܡܘܕܝ ܕܘܓܡܐ ܕܦܣܟܠ؟ ܕܘܓܡܐ ܕܦܣܟܠ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܕܘܓܡܐ ܕܦܣܟܠ، ܒܐܡܪܐ ܝܠܗ ܡܫܢܐ ܚܠܘܨܝܐ ܡܫܠܛܐ ܥܠ ܫܚܘܠܐ، ܥܠ ܫܚܘܠܐ ܓܘܝܐ ܕܐܓܢܐ ܕܒܝܪܐ، ܐܓܢܐ ܕܒܝܪܐ ܒܫܘܝܘܬܐ، ܒܫܘܝܘܬܐ، ܡܫܢܐ ܒܫܘܝܘܬܐ ܠܟܠ ܢܘܩܙܐ، ܟܠ ܢܘܩܙܐ ܓܘ ܐܓܢܐ، ܟܠ ܢܘܩܙܐ ܡܢ ܫܚܘܠܐ ܓܘ ܐܓܢܐ، ܘܥܠ ܓܒܢ̈ܐ ܐܘ ܓܘܕܢ̈ܐ ܕܫܚܘܠܐ، ܓܘܕܢ̈ܐ ܕܐܓܢܐ، ܓܘܕܢ̈ܐ ܕܐܓܢܐ. ܐܘܐ ܝܠܗ ܕܘܓܡܐ ܕܦܣܟܠ. ܐܢ ܐܬܐ ܠܗ ܫܘܐܠܐ، ܡܘܕܝ ܝܠܗ ܕܘܓܡܐ ܕܦܣܟܠ، ܝܥܢܝ ܦܫܩ ܠܗ ܐܠܗ ܕܘܓܡܐ ܕܦܣܟܠ، ܐܘܐ ܝܠܗ ܦܘܫܩܐ ܕܕܘܓܡܐ ܕܦܣܟܠ. ܝܥܢܝ ܐܢ ܗܘܐ ܠܢ ܚܕ ܫܚܘܠܐ ܓܘ ܕܐܓܢܐ ܕܒܝܪܐ، ܐܘܐ ܫܚܘܠܐ، ܗܠܒܬ، ܗܘܐ ܠܗ ܚܠܘܨܝܐ، ܝܥܢܝ ܡܫܠܛܢ ܐܠܗ ܕܝܗ ܚܠܘܨܝܐ، ܡܫܠܛܢ ܓܘܗ ܕܝܗ ܚܠܘܨܝܐ، ܐܘܐ ܚܠܘܨܝܐ ܕܝܠܗ ܡܫܠܛܘܢܐ ܓܘ ܕܐܘܐ ܫܚܘܠܐ، ܡܫܢܐ ܒܫܘܝܘܬܐ، ܕܐܟܝ ܡܫܢܐ؟ ܡܫܢܐ ܒܫܘܝܘܬܐ ܓܘ ܟܠ ܢܘܩܙܐ ܓܘܝܐ ܕܐܘܐ ܫܚܘܠܐ ܘܓܘܕܢ̈ܐ ܕܐܓܢܐ، ܓܘܕܢ̈ܐ ܕܐܓܢܐ. ܡܫܢܐ ܒܫܘܝܘܬܐ، ܡܘܕܝ ܡܢܝ ܡܫܢܐ ܒܫܘܝܘܬܐ؟ ܝܥܢܝ ܡܥܢܝܐ ܓܘ ܟܠ ܢܘܩܙܐ، ܟܠ ܫܘܦܐ ܓܘܝܐ ܕܐܘܐ ܐܓܢܐ، ܓܘ ܕܐܘܐ ܫܚܘܠܐ، ܚܠܘܨܝܐ ܣܬܝܬܐ ܗܘܐ، ܠܐ ܡܫܚܠܦ. ܚܠܘܨܝܐ ܠܐ ܡܫܚܠܦ. ܐܝܠܗ ܡܥܢܝܐ ܕܝܗ. ܩܐ ܛܘܦܣܐ ܐܢ ܗܘܐ ܠܢ ܚܕ ܛܘܦܣܐ ܐܠܗ ܕܐܘܐ ܡܠܘܐܐ، ܝܢ ܕܘܓܡܐ ܕܦܣܟܠ، ܗܘ ܕܐܝܬܢ ܩܐ ܛܘܦܣܐ ܡܣܩܢܐ ܗܝܕܪܘܠܝܟܝܐ. ܗܘ ܕܝܠܗ ܓܘ ܐܣܟܝܡܐ 37 ܓܘ ܟܬܒܐ، ܐܢ ܩܪܝܬܘܢ ܓܘ ܟܬܒܐ، ܓܘ ܐܣܟܝܡܐ 37، ܐܝܬܢ ܡܣܩܢܐ ܗܝܕܪܘܠܝܟܝܐ، ܗܘ ܕܝܠܗ ܐܘܐ، ܚܙܝܐ ܝܬܘܢ، ܐܘܐ ܝܠܗ ܡܣܩܢܐ ܗܝܕܪܘܠܝܟܝܐ. ܐܝܬܢ، ܐܘܐ ܝܠܗ ܗܘ ܬܘܩܢܐ ܕܡܣܩܢܐ ܗܝܕܪܘܠܝܟܝܐ، ܓܘܗ ܕܝܗ ܐܝܬܢ ܫܚܘܠܐ، ܠܐܘܐ ܓܒܐ ܐܝܬܢ كتلة، ܐܦ ܠܐܘܐ ܓܒܐ ܐܚܪܢܐ ܐܝܬܢ ܚܕ كتلة، ܠܐܘܐ ܓܒܐ ܐܝܬܢ كتلة، ܐܝ ܕܝܠܗ ܚܕ ܪܕܝܬܐ، ܐܘܐ ܓܒܐ ܐܝܬܢ ܡܟܘܫܐ. ܐܘܐ ܓܒܐ ܐܚܪܢܐ، ܐܦ ܬܡܐ ܓܒܐ ܐܚܪܢܐ ܐܝܬܢ ܡܟܘܫܐ. ܐܘ ܡܟܘܫܐ ܕܥܒܕ ܚܝܠܐ ܠܐܠܬܚ، ܥܒܕ ܚܝܠܐ ܠܐܠܬܚ، ܒܚܙܝܐ ܝܘܚ ܥܒܕ ܚܝܠܐ ܠܐܠܬܚ. ܡܢ ܕܐܘܐ ܚܝܠܐ ܕܬܪܨ ܚܠܘܨܝܐ ܓܘ ܕܐܘܐ ܫܚܘܠܐ، ܐܘܐ ܚܠܘܨܝܐ ܡܫܢܐ ܓܘ ܕܐܘܐ ܫܚܘܠܐ، ܘܥܒܕ ܚܕ ܚܝܠܐ ܐܚܪܢܐ ܠܥܠܠ ܩܕ ܡܨܐ ܐܘܐ ܚܝܠܐ ܕܥܠܠ ܡܨܐ ܡܣܩ ܐܝܐ ܪܕܝܬܐ. ܐܘܐ ܐܡܪܝ ܠܗ ܡܣܩܢܐ ܗܝܕܪܘܠܝܟܝܐ، ܐܘ ܡܣܩܢܐ ܗܝܕܪܘܠܝܟܝܐ. ܐܢ ܐܡܪܚ، ܐܢ ܫܩܠܚ ܬܪܝ ܣܘܦ̈ܐ ܕܐܘܐ ܡܣܩܢܐ ܗܝܕܪܘܠܝܟܝܐ، ܚܫܒܚ ܣܘܦܐ ܩܕܡܝܐ، ܪܡܙܚ ܚܠܘܨܝܐ ܐܠܗ ܕܝܗ P1، ܘܣܘܦܐ ܬܪܝܢܐ، ܪܡܙܚ ܚܠܘܨܝܐ ܐܠܗ ܕܝܗ P2، P2. ܐܟܐ ܠܦܘܬ ܕܘܟܡܐ ܕܐܪܟܡܝܕ، ܦܣܟܠ، ܟܠ ܡܢ P1 ܘP2 ܫܘܝܐ ܕܗܘܝ. ܟܠ ܡܢ P1 ܘP2 ܫܘܝܐ ܕܗܘܝ. ܫܘܝܐ ܕܗܘܝ. ܬܡܐ P1، ܡܥܢܝܐ ܕܐܘܐ ܩܕ P1 ܫܘܐ P2. ܝܥܢܝ ܚܠܘܨܝܐ ܓܘ ܢܘܩܙܐ ܩܕܡܝܐ ܫܘܐ ܚܠܘܨܝܐ ܓܘ ܢܘܩܙܐ ܬܪܝܢܐ. ܐܢ ܚܫܒܚ ܬܡܐ ܐܝܬܢܝ ܬܪܝ ܢܘܩܙ̈ܐ ܓܘ ܕܐܘܐ ܡܣܩܢܐ ܗܝܕܪܘܠܝܟܝܐ. ܐܘ ܡܟܘܫܐ ܩܕܡܝܐ ܕܐܡܪܚ ܚܠܘܨܝܐ ܕܝܠܗ ܒܝܕ ܠܗ ܡܟܘܫܐ ܚܕ، ܐܘ ܡܟܘܫܐ ܕܝܠܗ ܨܠܝܐ، ܕܐܡܪܚ ܚܠܘܨܝܐ ܕܝܠܗ ܒܝܕ ܠܗ، ܝܠܗ ܕܫܚܘܠܐ، ܪܡܙܚ ܒܪܡܙܐ P1، ܘܚܠܘܨܝܐ ܕܝܠܗ ܒܝܕ ܠܗ ܡܟܘܫܐ ܬܪܝܢܐ، ܐܘ ܕܝܠܗ ܣܩܐ، ܐܘ ܪܡܙܚ ܒܪܡܙܐ P2. ܐܟܐ ܠܦܘܬ ܕܘܟܡܐ ܕܦܣܟܠ، P1 ܘP2 ܫܘܝܐ ܝܠܗ. ܣܒܒ ܐܘܐ ܫܚܘܠܐ ܝܠܗ ܓܘ ܐܓܢܐ ܕܒܝܪܐ، ܐܘ ܡܣܩܢܐ ܗܝܕܪܘܠܝܟܝܐ ܚܫܒܚ ܐܓܢܐ ܕܒܝܪܐ. ܝܥܢܝ ܐܝܬܢ ܚܕ ܕܘܟܬܐ ܦܬܝܚܬܐ ܩܕ ܐܡܪܚ، ܠܐ ܡܨܚ ܡܦܠܚ ܟܢܐ ܕܦܣܟܠ. ܝܥܢܝ ܐܢ ܗܘܐ ܠܢ ܚܕܐ ܕܘܟܬܐ ܕܗܘܝܐ ܦܬܝܚܬܐ، ܐܝܟ ܩܐ ܛܘܦܣܐ، ܐܝܟ ܡܝܐ ܩܐ ܛܘܦܣܐ، ܐܝܟ ܝܡܐ ܐܘ ܕܘܟܬܐ ܕܐܝܬܢ ܡܝܐ ܕܝܠܗ ܦܬܝܚܬܐ، ܬܡܐ ܠܐ ܡܨܝܢ، ܥܡܨܝܢ ܝܢ ܡܦܠܚܝܢ ܟܢܐ ܕܦܣܟܠ ܐܘ ܕܘܓܡܐ ܕܦܣܟܠ. ܐܢ ܗܘܐ ܠܝ ܚܕܐ ܕܘܟܬܐ ܟܠܗ ܕܒܝܪܬܐ ܬܘܝܐ، ܬܡܐ ܡܨܝܢ ܡܦܠܚܝܢ ܕܘܓܡܐ ܕܦܣܟܠ ܐܘ ܟܢܐ ܕܦܣܟܠ. ܐܟܐ ܡܣܩܢܐ ܗܝܕܪܘܠܝܟܝܐ ܐܝܟ ܚܙܐ ܠܢ ܓܘ ܕܐܘܐ ܟܬܒܐ، ܕܒܝܪܬܐ ܝܠܗ، ܝܥܢܝ ܫܚܘܠܐ ܝܠܗ ܓܘ ܕܐܓܢܐ ܘܕܒܝܪܬܐ ܝܠܗ، ܠܝܬܢ ܕܘܟܬܐ ܦܬܝܚܬܐ. ܠܝܬܢ ܕܘܟܬܐ ܦܬܝܚܬܐ. ܩܐ ܒܘܬ ܗܕܟܐ ܡܨܚ ܡܦܠܚ ܟܢܐ ܕܦܣܟܠ. ܕܐܡܪܚ ܐܘ ܡܣܩܢܐ، ܝܢ ܐܘ ܡܣܩܢܐ ܩܕܡܝܐ، ܝܢ ܡܨܚ ܕܐܡܪܚ ܐܘ ܐܣܛܘܢܐ، ܝܢ ܡܟܘܫܐ ܩܕܡܝܐ ܕܝܠܗ ܒܝܕ ܚܝܠܐ ܠܐܠܬܚ، ܐܘ ܕܝܘܚ ܒܐܡܪܐ F1، ܡܛܪܘܣܐ ܝܠܗ ܚܠܘܨܝܐ P1. ܐܘ ܡܣܩܢܐ ܬܪܝܢܐ ܕܝܠܗ ܡܛܪܘܣܐ ܚܝܠܐ ܩܐ ܠܥܠ F2، ܡܛܪܘܣܐ ܝܠܗ ܚܠܘܨܝܐ P2. ܠܦܘܬ ܟܢܐ ܕܐܪܟܡܝܕܣ، ܚܙܝܐ ܝܬܘܢ، ܡܪܐ ܚܠܘܨܝܐ ܡܫܢܘܝܐ ܝܠܗ ܒܫܘܝܘܬܐ، ܚܘܪܘ ܒܫܘܝܘܬܐ، ܝܥܢܝ ܫܘܝܐ ܝܠܗ ܚܠܘܨܝܐ ܟܠ ܢܘܩܙܐ ܫܘܝܐ، ܝܥܢܝ ܚܠܘܨܝܐ P1 ܘܚܠܘܨܝܐ P2 ܫܘܝܐ ܝܠܗ. ܡܨܢ ܕܐܡܪܢ ܚܠܘܨܝܐ P1 ܘܚܠܘܨܝܐ P2 ܫܘܝܐ ܝܠܗ. ܚܠܘܨܝܐ ܐܝܟ ܕܐܡܝܪܝ، ܚܠܘܨܝܐ ܕܐܟܝ ܡܨܢ ܦܠܛܢ ܠܗ ܝܠܗ F ܥܠ A. ܝܠܗ F ܥܠ A. F1 ܕܐܡܪܚ ܥܠ A1 ܫܘܐ P2 ܕܐܡܪܚ F2 ܥܠ A2. ܐܘܐ ܝܠܗ ܟܢܐ ܕܦܣܟܠ، ܝܢ ܩܢܘܢܐ ܕܦܣܟܠ، ܐܘ ܟܢܐ ܕܦܣܟܠ. ܩܢܘܢܐ ܕܝܠܗ ܕܚܫܠܗ ܡܢ ܟܢܐ ܕܦܣܟܠ، ܡܢ ܕܘܓܡܐ ܕܦܣܟܠ، ܝܠܗ ܐܘܐ ܩܢܘܢܐ. ܒܡܦܠܚܬܐ ܕܡܘܕܝ؟ ܒܡܦܠܚܬܐ ܕܗܘ ܛܘܦܣܐ ܕܝܘܚ ܒܐܡܪܐ ܡܣܩܢܐ ܗܝܕܪܘܠܝܟܝܐ. ܡܣܩܢܐ ܗܝܕܪܘܠܝܟܝܐ ܩܡ ܚܙܚ ܓܘ ܟܬܒܐ، ܕܝܠܗ ܬܪܝ ܡܟܘܫ̈ܐ ܝܠܗ، ܐܘ ܡܟܘܫܐ ܩܕܡܝܐ، ܐܘ ܡܟܘܫܐ ܬܪܝܢܐ، ܐܘ ܡܟܘܫܐ ܩܕܡܝܐ ܕܥܒܕ ܚܕ ܚܠܘܨܝܐ ܩܐ ܐܠܬܚ، ܕܥܒܕ ܚܕ ܚܝܠܐ ܩܐ ܐܠܬܚ، ܟܘܝܠܐ ܕܝܗ ܝܠܗ F1، ܥܠ ܡܘܕܝ؟ ܥܠ ܫܛܝܚܘܬܐ ܕܡܟܘܫܐ. ܫܛܝܚܘܬܐ ܕܡܟܘܫܐ ܬܪܨܢ ܚܠܘܨܝܐ P1. ܡܟܘܫܐ ܬܪܝܢܐ ܕܥܒܕ ܚܕ ܚܝܠܐ ܩܐ ܠܥܠ، ܗܘ ܕܝܠܗ F2، ܥܠ ܫܛܝܚܘܬܐ ܕܡܟܘܫܐ ܬܪܝܢܐ ܬܪܨܢ ܚܠܘܨܝܐ P2. ܚܠܘܨܝܐ P1 ܘܚܠܘܨܝܐ P2 ܬܪܘܬܢܐ ܫܘܝܐ ܝܠܗ، ܬܪܘܬܢܐ ܫܘܝܐ ܝܠܗ. ܐܘܐ ܝܠܗ ܟܢܐ ܕܦܣܟܠ. ܐܘܐ ܝܠܗ ܟܢܐ ܕܦܣܟܠ. ܐܝܬܢ ܚܕܟܡܐ ܫܘܐܠ̈ܐ ܫܪܝܢ ܚܕ ܛܘܦܣܐ ܐܠ ܕܟܢܐ ܕܦܣܟܠ، ܘܐܝܬܢ ܫܘܐܠ̈ܐ ܐܠ ܕܟܢܐ ܕܦܣܟܠ. ܐܠ ܕܟܢܐ ܕܦܣܟܠ. ܫܪܝܢ ܐܘܐ ܛܘܦܣܐ 3 ܒܝܬ، ܕܐܟܝ ܡܨܚ ܫܪܚ ܫܘܐܠ̈ܐ ܒܐܘܪܚܐ ܕܕܘܓܡܐ ܕܦܣܟܠ ܐܘ ܟܢܐ ܕܦܣܟܠ، ܡܦܠܚ ܐܘܐ ܩܢܘܢܐ ܩܐ ܫܪܝܬܐ ܕܫܘܐܠ̈ܐ. ܗܠܒܬ ܛܘܦܣܐ ܒܐܡܪܐ ܝܠܗ، ܛܘܦܣܐ ܒܐܡܪܐ ܝܠܗ، ܛܘܦܣܐ 3 ܒܝܬ ܝܠܗ ܦܐܬܐ ܕ59، ܛܘܦܣܐ. 3 ܒܝܬ، ܗܘ ܕܝܠܗ ܦܐܬܐ 59، ܚܙܝܬܘܢ ܠܗ ܐܦ ܫܘܪܪܐ ܓܘ ܕܐܝ ܦܬܐ ܝܠܗ. ܒܐܡܪܐ ܝܠܗ، ܐܝܬܢ ܚܕ ܡܣܩܢܐ ܗܝܕܪܘܠܝܟܝܐ. ܡܣܩܢܐ ܗܝܕܪܘܠܝܟܝܐ ܐܝܟ ܕܝܘܚ ܒܚܙܝܐ ܠܗ ܓܘ ܟܬܒܐ، ܐܘܐ ܝܠܗ ܡܣܩܢܐ ܗܝܕܪܘܠܝܟܝܐ، ܒܚܙܝܐ ܝܬܘܢ ܐܘ ܡܣܩܢܐ ܗܝܕܪܘܠܝܟܝܐ ܝܠܗ. ܐܘܐ ܡܟܘܫܐ ܩܕܡܝܐ ܝܠܗ، ܐܘ ܡܟܘܫܐ ܬܪܝܢܐ ܝܠܗ، ܐܘ ܡܟܘܫܐ ܙܝܦ ܠܗ ܠܬܚܬ، ܐܘ ܡܟܘܫܐ ܐܚܪܢܐ ܕܥܒܕ ܚܝܠܐ ܩܐ ܠܥܠ. ܐܝܬܢ ܚܕ ܛܘܦܣܐ ܐܠܗ ܕܐܘܐ ܡܣܩܢܐ ܗܝܕܪܘܠܝܟܝܐ. ܒܐܡܪܐ ܝܠܗ، ܡܟܘܫܐ ܙܥܘܪܐ ܕܡܣܩܢܐ ܗܝܕܪܘܠܝܟܝܐ، ܚܫܒܚ ܐܘ ܡܟܘܫܐ ܙܥܘܪܐ ܕܡܣܩܢܐ ܗܝܕܪܘܠܝܟܝܐ، ܫܛܝܚܘܬܐ ܕܝܗ ܝܠܗ 0.20 متر مربع، ܫܛܝܚܘܬܐ ܕܝܗ ܝܠܗ 0.20 متر مربع، ܐܘ ܡܟܘܫܐ ܓܘܪܐ ܝܠܗ. ܐܝܬܢ ܪܕܝܬܐ ܡܘܬܒܬܐ ܥܠ ܡܟܘܫܐ ܓܘܪܐ، ܐܘ ܝܠܗ ܡܟܘܫܐ ܓܘܪܐ. ܫܛܝܚܘܬܐ ܕܡܟܘܫܐ ܓܘܪܐ ܝܠܗ 0.90 متر مربع. ܐܝܬܢ ܪܕܝܬܐ، ܐܝ ܪܕܝܬܐ ܝܠܗ ܡܘܬܒܬܐ ܝܠܗ، ܝܘܩܪܐ ܕܝܗ ܝܠܗ 1.224 نيوتن. ܒܐܡܪܐ ܝܠܗ، ܫܘܐܠܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܚܝܠܐ ܕܝܠܗ ܒܝܕ ܠܗ ܡܟܘܫܐ ܙܥܘܪܐ، ܩܕ ܡܘܕܝ؟ ܩܕ ܡܨܐ ܡܪܡ ܪܕܝܬܐ. ܩܕ ܡܨܐ ܡܪܡ ܪܕܝܬܐ. ܡܥܢܝܐ ܐܝܬܢ ܐܘ ܩܢܘܢܐ ܡܦܠܚܝ. ܗܠܒܬ ܕܐܟܝ ܕܝܕܥܝܢ ܝܠܗ ܐܘ ܩܢܘܢܐ، ܡܢܕܝ ܩܕܡܝܐ ܡܕܟܘܪܐ ܝܠܗ ܚܝܠܐ، ܚܙܝܐ ܝܬܘܢ ܐܘ F1، F2 ܚܝܠܐ، ܝܘܩܪܐ ܐܦ ܬܡܐ، ܐܦ ܝܘܩܪܐ ܝܠܗ ܚܝܠܐ. ܐܝܟ ܕܐܡܪܢ ܝܘܩܪܐ، ܝܘܩܪܐ ܝܠܗ ܚܝܠܐ. ܚܝܠܐ F2 ܝܠܗ ܝܘܩܪܐ. ܗܡܫܐ ܐܢ ܡܕܟܪ ܝܘܩܪܐ ܓܘ ܫܘܐܠܐ، ܪܕܝܬܐ ܗܘ ܕܝܠܗ ܚܝܠܐ F2. F1 ܥܠ A1 ܝܠܗ ܚܝܠܐ ܥܠ ܡܟܘܫܐ ܙܥܘܪܐ، ܘA1 ܝܠܗ ܫܛܝܚܘܬܐ ܕܡܟܘܫܐ ܙܥܘܪܐ. F2 ܝܠܗ ܝܘܩܪܐ ܕܪܕܝܬܐ ܓܘ ܕܐܘܐ ܫܘܐܠܐ. A2 ܝܠܗ ܫܛܝܚܘܬܐ ܕܡܟܘܫܐ ܓܘܪܐ. ܝܠܗ ܫܛܝܚܘܬܐ ܕܡܟܘܫܐ ܓܘܪܐ. ܕܐܬܝܢ ܫܪܝܢ ܐܘܐ ܫܘܐܠܐ، ܛܘܦܣܐ 3ܒ. ܗܠܒܬ ܡܘܕܝ ܝܗܒܠܢ ܗܝܘܐ؟ ܗܝܘܐ ܕܫܘܐܠܐ ܡܘܕܝ ܝܠܗ ܝܗܒܠܢ؟ ܗܝܘܐ ܕܫܘܐܠܐ ܝܗܒܠܢ ܟܠ ܡܢ ܫܛܝܚܘܬܐ، ܕܐܡܪܚ A1، ܐܝ ܕܝܠܗ ܡܟܘܫܐ ܙܥܘܪܐ، ܫܛܝܚܘܬܐ ܕܝܗ ܝܠܗ 0.20 متر مربع، ܘA2 ܫܛܝܚܘܬܐ ܕܝܗ ܝܠܗ 0.90 متر مربع، ܘܐܝܬܢ F2، ܐܝ ܕܝܠܗ ܝܘܩܪܐ ܕܪܕܝܬܐ، ܗܘܠܗ ܝܗܒܠܢ 1.224 نيوتن. ܡܘܕܝ ܝܠܗ ܓܢܝܙܐ؟ ܓܢܝܙܐ ܕܐܘܐ ܫܘܐܠܐ ܝܠܗ F1، ܗܘ ܕܝܠܗ ܚܝܠܐ ܥܠ ܡܟܘܫܐ ܙܥܘܪܐ. ܕܐܬܝܢ ܡܦܠܚܝܢ ܐܘܐ ܩܢܘܢܐ. ܕܐܡܪܝܢ ܚܕ ܪܫܐ ܟܬܒܚ F1 ܥܠ A1 ܫܘܐ F2 ܥܠ A2. ܕܐܬܝܢ ܚܕ ܪܫܐ F1 ܠܝܬ ܠܝ، ܝܠܗ ܓܢܝܙܐ، ܥܠ A1 ܝܠܗ 0.2 ܐܘ 0.20 ܫܘܐ F2 ܐܝܬ ܠܝ 1.224 ܥܠ A2 ܝܠܗ 0.90. ܚܕܐ ܓܗܐ ܐܚܪܬܐ، ܡܨܥܐ ܒܬ ܣܘܦܐ. ܝܥܢܝ F1 ܥܘܦܦܐ ܕ0.90 ܬܘܕܝܢܐ، ܦܝܫܐ 0.90 ܥܘܦܦܐ ܕF1، ܩܕ ܝܕܥܘ ܕܐܟܝ ܫܪܝܬܘܢ ܠܗ. 0.20 ܥܘܦܦܐ ܕ1.224. 0.20 ܥܘܦܦܐ ܕ1.224. ܗܕܟܐ ܦܝܫܐ. بعدين ܬܪܘܝ ܓܒܢ̈ܐ ܬܘܕܝܢܐ ܦܠܚ 0.90، ܐܦ ܗܘ ܓܒܐ ܦܠܚ 0.90، 0.90 ܓܕܡܐ ܦܝܫܐ ܠܝ F1، ܡܢ ܕܝܗ F1 ܫܘܐ ܐܢܐ ܫܪܝܬܘܢ ܠܗ F1 ܦܠܛܐ 2.723 نيوتن. ܐܝܐ ܝܠܗ ܚܝܠܐ ܐܠ ܕܡܟܘܫܐ ܙܥܘܪܐ، ܩܕ ܥܒܕ ܝܥܢܝ ܚܕ ܚܝܠܐ ܐܠ ܕܡܟܘܫܐ ܓܘܪܐ ܡܨܐ ܗܘ ܚܝܠܐ ܡܟܘܫܐ ܓܘܪܐ ܡܨܐ ܡܪܡ ܪܕܝܬܐ. ܡܨܐ ܡܪܡ ܪܕܝܬܐ. ܒܚܙܝܐ ܝܘܚ ܚܝܠܐ ܙܥܘܪܐ، ܒܚܙܝܐ ܝܘܚ ܬܡܐ ܚܝܠܐ ܙܥܘܪܐ، ܐܘ ܚܙܝܐ ܝܬܘܢ ܐܘܐ ܚܝܠܐ ܒܘܫ ܒܨܘܪܐ ܡܢ ܝܘܩܪܐ ܕܪܕܝܬܐ. ܕܐܟܝ ܝܠܗ ܡܨܝܐ ܡܪܡ ܪܕܝܬܐ؟ ܐܘܐ ܚܝܠܐ ܙܥܘܪܐ ܫܒܩܐ ܝܠܗ ܒܝܕ ܠܢ، ܡܬܪܨ ܠܢ ܚܕ ܚܠܘܨܝܐ، ܗܘ ܚܠܘܨܝܐ ܡܫܢܘܝܐ ܝܠܗ. ܘܗܘ ܚܠܘܨܝܐ ܚܕܐ ܓܗܐ ܐܚܪܬܐ ܡܬܪܘܨܐ ܝܠܗ ܚܕ ܚܝܠܐ ܒܘܫ ܓܘܪܐ، ܒܘܫ ܓܘܪܐ، ܫܒܩܐ ܝܠܗ ܐܝ ܪܕܝܬܐ ܪܝܡܐ، ܫܒܩܐ ܝܠܗ ܐܝ ܪܕܝܬܐ ܪܝܡܐ. ܐܝܬܠܢ ܬܡܐ ܓܘ ܫܘܪܪܐ، ܫܪܪܐ 3ܒ، ܐܝܬ ܓܗܬܐ ܓܘ ܫܘܐܠܐ ܩܕܡܝܐ، ܒܣ ܛܡܢܚ ܫܘܐܠܐ ܩܕܡܝܐ. ܐܝܬ ܓܗܬܐ ܠܐ ܝܗܒܠ ܠܢ ܫܛܝܚܘܬܐ، ܐܠܐ ܝܗܒܠ ܠܢ ܩܛܪܐ ܐܘ ܦܠܓܐ ܕܩܛܪܐ. ܓܘ ܫܘܐܠܐ ܩܕܡܝܐ ܒܚܙܝܐ ܝܘܚ ܝܗܒܠ ܠܢ ܦܠܓܐ ܕܩܛܪܐ. ܒܚܙܝܐ ܓܘ ܫܘܐܠܐ ܩܕܡܝܐ، ܐܢ ܩܪܝܬܘܢ ܫܘܐܠܐ ܩܕܡܝܐ، ܐܡܪܐ ܥܒܕ ܗܘܐ ܚܠܝܨܐ ܚܝܠܐ ܥܠ ܡܟܘܫܐ ܦܠܓܐ ܕܩܛܪܐ. ܦܠܓܐ ܕܩܛܪܐ، 5 ܒܬ 10 ܐܣ ܩܠܘܙܐ 2 ܡܬܪ̈ܐ، ܕܡܪܡ ܪܕܝܬܐ ܝܘܩܪܐ 1.3 ܒܬ 10 ܐܣ 4 ܢܝܘܬܢ، ܫܠܝܐ ܠܛܥܢܢܐ ܡܣܬܬܐ ܥܠ ܡܟܘܫܐ ܦܠܓܐ ܕܩܛܪܐ 15 ܒܬ 10 ܐܣ ܩܠܘܙܐ 2 ܡܬܪ̈ܐ. ܐܡܪܐ ܝܢܐ ܡܐ ܝܠܗ ܟܘܠܐ ܕܚܝܠܐ ܕܗܘܐ ܠܗ ܫܠܛܢܝܐ ܗܘܐ ܚܠܝܨܐ ܠܡܪܡܬܐ ܕܪܕܝܬܐ. ܐܦ ܬܡܐ ܡܦܠܛܚ F1 ܓܘ ܫܘܐܠܐ ܩܕܡܝܐ، ܓܘ ܫܘܪܪܐ ܩܕܡܝܐ ܡܦܠܛܚ F1. ܒܣ ܬܡܐ ܓܘ ܫܘܪܪܐ ܩܕܡܝܐ ܠܐ ܝܠܗ ܝܗܒܠܢ ܫܛܝܚܘܬܐ، ܐܠܐ ܝܠܗ ܝܗܒܠܢ ܦܠܓܐ ܕܩܛܪܐ. ܐܝܓܗ ܕܝܗܒܠܢ ܦܠܓܐ ܕܩܛܪܐ، ܩܕ ܡܦܠܛܢ ܫܛܝܚܘܬܐ، ܒܣ ܩܕ ܝܕܥܝܬܘܢ ܫܘܪܪܐ، ܫܘܪܪܐ 3ܒ، ܝܥܢܝ ܫܪܪܐ 3ܒ، ܐܝ ܕܝܠܗ ܦܐܬܐ ܕ59. ܫܘܐܠܐ ܩܕܡܝܐ، ܫܘܐܠܐ ܩܕܡܝܐ ܗܪ ܐܘ ܩܢܘܢܐ ܟܬܒܢ، ܕܐܡܪܢ F1 ܥܠ A1 ܫܘܐ F2 ܥܠ A2. ܩܕ ܫܪܝܬܘܢ ܠܗ. ܗܪ ܐܘ ܩܢܘܢܐ، ܒܣ ܬܡܐ ܐܝܬܢܝ A1 ܘA2 ܫܛܝܚܘܬܐ ܠܝܬܢ، ܩܪܝܬܘܢ ܠܗ ܐܘܐ ܫܘܐܠܐ ܠܝܬܠܢ ܫܛܝܚܘܬܐ. ܗܠܒܬ ܓܢܝܙܐ ܝܠܗ F1. ܓܢܝܙܐ ܝܠܗ F1 ܫܘܐ F2 ܗܘܠܝ ܝܗܒܠܢܝ ܝܠܗ 1.33 ܒܬ 10 ܐܣ 4. A1 ܘA2 ܠܐ ܝܠܗ ܝܗܒܠܢ. ܕܐܟܝ ܡܨܝܢ ܦܠܛܝܢ A1 ܘA2؟ ܡܦܠܚܝܢ ܩܢܘܢܐ ܕܫܛܝܚܘܬܐ ܕܓܓܠܐ. ܫܛܝܚܘܬܐ ܕܓܓܠܐ ܡܘܕܝ ܝܠܗ؟ ܝܠܗ ܦܐܝ ܒܬ R ܡܪܒܥܐ. ܐܦ ܬܡܐ ܦܐܝ ܒܬ R2 ܡܪܒܥܐ. ܗܕܟܐ. ܗܕܟܐ ܫܪܝܬܘܢ ܠܗ ܐܘܐ ܫܘܐܠܐ. ܗܠܒܬ ܦܐܝ ܡܨܚ ܟܬܒܚ ܡܢ ܦܐܝ. R1 ܘR2 ܝܠܗ ܦܠܓܐ ܕܩܛܪ̈ܐ. ܝܠܗ ܦܠܓܐ ܕܩܛܪ̈ܐ ܕܝܠܗ ܡܕܟܘܪܐ ܠܗ ܓܘ ܫܘܐܠܐ. ܦܠܓܐ ܕܩܛܪ̈ܐ R1 ܝܠܗ ܕܡܟܘܫܐ ܙܥܘܪܐ ܐܘ ܕܝܠܗ 5 ܒܬ 10 ܐܣ ܩܠܘܙܐ 2 ܡܪܒܥܐ ܕܝܗ. ܘܐܝ ܐܚܪܬܐ ܕܝܠܗ ܡܟܘܫܐ ܓܘܪܐ ܝܠܗ 15 ܒܬ 10 ܐܣ ܩܠܘܙܐ 2 ܡܪܒܥܐ ܕܝܗ، ܟܬܒܝܬܘܢ ܠܗ ܫܘܦܢ̈ܐ. بعدين ܫܪܝܬܘܢ ܠܗ ܐܘܐ ܫܘܐܠܐ ܩܕ ܦܠܛܝܬܘܢ ܠܗ F1. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.